don't in charge. Guys, Tito, they are not being that gentle a cool. Maya, we are in home, Lugina Tava. Maya, we are in Sudan, Salam, Benassa, the Lady Sudo. Jutu, Thoma got to Tata, you know, so here good on Yaji. That door tension, she don't move in a caruma. Young Yamano, I want to be a sashi that here. Did you the Nagu, here good on your Pajaji? But look, young you hardly. Sadanaro, mamma, be on Willu. Lutome, ya, Pandavagu, a jump you be your hovale, ya. Be that you bazoo, a jump you hovale. Lutome, ya, Handava. Be all good, Sadanaji. Where be all the Sadana Suraga? Immatan Wizavaga, I will be shunting ya. What are the Diana be that Wizavaga, I will name you, Popian Vidoka. ตาธนาโรจีมาตูไม่เปียวไม่เปียวတော့หลุถ่มมั้ยลูกตูอายุชื่อเอ้อเบยก็ยะหันนี่ก็ปี้จ้ะทะเพิ่นง่าရှင်ตีนดีใจหลุถ่มลงไม่ผิดหูล่ะพะยาฉันไล่แค่สู้พี่แล้วขอซะเฮ้อโลไม่ชื่อละยะหันบาจุโลขอไปจ้ะดียะหันหลุถ่มไม่โลมาเด้พะยาเอ้ฉิตาเม้นหลุถ่มมั้ยสู้ดาหุบล่ะมาล่ะบ่พะยาจุ้ยတော့หลุถ่มมั้ยพะยา ทำไมบาจุโลหลุดถ่มมาโดทีบิรตาธนาโรจีไม่เปียวอูพะยะทำไมบาจุโลไม่เปียวดาโดมาล่ะบะพะยะทีบิรไม่เหี่ยวเยอูพะยะทีบิรไม่เหี่ยวเยอูพะยะแห่ฉิตาหมั่นแต่ใต้ชอกทาซะทีบิรอูวิตะบากะอายุงูเมียนลุวิตะบากะอายุงูต่วยลุ ညက်စွာမြမိမ့်မကိုဆွဲလမ်းပြီတော့တပည့်တော်လူထွက်ပါတော့မယ်ဖရာလို့ဖရာလျှောက်လျှောက်တော့ဟဲ့ချစ်သားမိမ့်မကိုဆွဲလမ်းပြီလူမထွက်လေရင်မိမ့်မများစီစောင်းလျှောက်နိုင်သေးသည်မိမ့်မများစောင်းလျှောက်လို့ရသေးတဲ့ပြုတက္ကမတွေကြုံမျက်စောင်းမထိုးနဲ့တော့ဖရာဟောတဲ့အတိုင်းတော့ဟောမှာဖရာဟောတာ နောက်ပိုင်းဇာလန်းနဲ့ပေါ်လာပါလိမ့်ခြေသာနားထောင်ဟဲ့လို့အတီတေးပါရနဂိယအစရှိသဖြင့်ဟောလွန်လေပြီးတော့အခါဘာယာနတိတိုင်ပြည်ကြီးမှာပြမရမင်းကြီးအုပ်ချုပ်စင်ရခါဘာယာနတိမင်းဤအက်ကမဟေပြီးဒေဝီမိပယခေါင်ကြီးဝမ်းမှဖယားအလောင်းဖွားမြောက်တဲ့ကွယ် ငါဖယားအလောင်းဟိတ်ငါဖယားလောင်းခွန်ရောက်တဲ့အချိန်ခါမှာခမဲတော်နဲ့ရွာဆန်ကံတော်ကုန်ပြီးတဲ့နောက်ဘာယာနတိပြီးမှာဆက်လက်ပြီးပြမရမင်းအဖြစ်နဲ့အုပ်ချုပ်ခဲ့ဖယားအလောင်းတော်ကြီးအုပ်ချုပ်တဲ့ဘာယာနတိုင်ပြီမှာဘာယာနတိမင်းရဲ့အပမှာကျွတ်သူခါးစားနေတဲ့ပရောဟိတ်ပုံနာတယောက်ရှိ အဲ့ဒီပုံနာကတရားနာပိဋကဖယားအလောင်းတော်မင်းကြီးနဲ့အတူတကွကျွေအံကစားပိဋကကြီးဘာလုပ်ပါလိမ့်ဖယားအလောင်းတော်ကြီးကကျွေအံကစားရတဲ့အချိန်ခါမှာတို့ဖယားအလောင်းတော်ကြီးကကျွေအံကစားရင်းသချင်းဆိုတဲ့ဆိုတဲ့အချိန်လေးနားထောင်ကြည့်သစ္စာသချင်းသစ္စာဆိုကြရရှိတုန်းကသာဝနရီဝင်္ဂနရီသဝေဝနာကထမယ ตาเวทีโยกะริปาปังละวะมานีนิวาตะเกลุพะยะลองทะชิ้นสู่ไล่ทะชิ้นโซรทะชิ้นนี้ลูกไก่นอกกะไล่สู่จีซาหิมิหูตะเหมะก้าวกวยทีมิหูตะเหมะก้าวกวยทีต้อหูตะเหมะทิ้นด้วยมิต้อหูตะเหมะทิ้นด้วยมิเม็งมาหูตะเหมะ ฐานะกวยอติฐานะกวยอติพ่อเปญหมู่ก็อำมันบะปุเลยสิฐานะกวยอติจาคนเนี่ยก็ตะชิ้นสู่ที่ด้วยโดกก็เลยตะชิ้นนี้หลูยีทาตาบาลรีวินงานรีขัดทิ้งน้อมิตรีตามิกกอกแห่ปุญนาเยตะชิ้นสู่ตาเววนากัฏฐามยาต้อหูตะเหมะทิ้นผิ่นปี้เดปุญนา
ตบไปทีโยขัดใต้ก็ไม่มารู้ดิ ถ้าပြောရင်သိပါပြီကရကရယုံပြုတ်ကုန်ရာဤဘုနာမိမမများသည်စိတ်ကွယ်ရာအယက်ကိုရခဲ့လျင်မကောင်းမှုကိုပြုတ်တတ်တဲ့လူဒီသစ္စာဆိုလိုက်တော့ဟောဖရာအလောင်းတော်ကြီးကကြွေအံကစားတာနိုင်တယ်ပြုတ်ရှုံရောဘုနာကြီးကောင်းပြီအရှိတာဒီဒုက္ခပါပဲရှင်မင်းရဲ့ကြွေအံကစားရာငါကြီးအများကြီးရှုံနေပါလား ไอ้ชื่อเนี่ยปิสิริโกมีตูติสสาโซเนี่ยทะชิงก็เลยมิหุตะเนี่ยก้าวตะเนี่ยต้อหุตะเนี่ยทิ้งชื่อตะเนี่ยไม่มาหมั่นตะเนี่ยผ่องเปลี่ยนตะเนี่ยผิดป่าวเลยที่ใต้ก็ซวยเนาะงาจุยอํามกษาတော့หูแต่เปอุ่ชุบแต่เปญมระบะเยญีโกงาไหนเนี่ยติสสาโซเม ไหนเนี่ยติสสาโซเมဆိုပြီးတော့ပုံနာကတရားနာပြိဿကျွတ်တို့အင်္ဂဝိဇ္ဇာအတ္တတက်တယ်เนาะပြိဿကြီးဘာအတ္တတုံးမြို့ဟဲ့အင်္ဂဝိဇ္ဇာအတ္တဆိုတာခန္ဓာကိုယ်အင်္ဂါကိုကြည့်လိုက်ရင်တန်နေရှိတယ်မိမ့်မတော့မှရောက်ကြားလေးမွေးဖွားမယ်မိန်းကလေးမွေးဖွားမယ်ဆိုတာလေဓမ္မမရိုက်ဖဲနဲ့သိတဲ့ဟိဘုရုံးကလည်းဓမ္မရှိမထင်ပါဘူး ပြီးတဲ့မြို့အဝေးကလှောင်ကြည့်တာနဲ့ပြီးသည်သွေးရအကျော်ရလေရစမ်းမကြည့်ပဲနဲ့ယောက်ျားမိန်းမဆိုတာတန်နေရှိတဲ့မိန်းမလှမ်းကြည့်လိုက်ရုံနဲ့သူသည်သည်ပြီးတော့တရားနာပြိတ္တကြီးအိမ်ပြန်ရောက်အိမ်ပြန်ရောက်တော့လေသာတကားခွင့်တန်တေအရင်အမှားရှိတဲ့မိန်းမတယောက်လမ်းလျှောက်လာတာတွေ့ဟွန်းဟန်ကြ งาจิไล่ซ้ําม้าสู่ไปแล้วลั่นจิไล่ฮ่าหันจาบลินี่สิยัดสิจีบาล่ะดีแม้มมาล้ําหมอชอบไปแล้วตั้วล้ําหมอชอบไปแล้วตั้วนี่แท้ดีแม้มมาเยอะอิ่งอํามาตันดีก็จิไล่ตั้วหยอกจาลีบ่หุบแค่เนี่ยแม้งกะลีคว้าหมอกมากูอยากบีไอ้นี่ไก่โตแม้งกะลีม้วยคว้าแม้สู่ดาติ๊ดอ ဟောဒီတန်နေအရင်အမှရှိတယ်မိမကငါတိုက်ပေါ်ခေါ်ထားမယ်ရောက်ကြအဆောင်အရှောင်မထားဘဲနဲ့မိမရွေပဲစောက်ရှောက်စီရမယ်မိကလေးမွေးဖွားပြီးရင်သူ့အမေကိုပတ်ဆံပေးပြန်လို့မယ်ဒီမိကလေးမကြည်ပြင်းသေးသမျှအရွယ်မရောက်သေးသမျှငါကြွေအောင်မကစားတော့ဒီမိကလေးအရွယ်ရောက်လာလို့ ငါအလိုသို့လိုက်အောင်မရအဖြစ်ထားပြီးမှငါကြွေအံကစားမယ်နိုင်တဲ့နည်းကြံတာပြုတ်ယောက်ျားတွေမြင်ဘူးတဲ့မိမနဲ့တော့သူတစ္ဆာမဆိုဘူးတဲ့ယောက်ျားဆိုရင်ငါတယောက်တည်းမြင်ရစေမယ်မိမဆောက်ရှောက်နဲ့ဆမ်းထားမယ်ဆိုပြီးတော့တန်တေအရင်အမှရှိတဲ့မိမကိုဟောတိုက်ပေါ်ခေါ်ပါရောရ တိုက်ဘောခေါ်စောက်ရှောက်ငွေတွေပေးလို့ပေါ့လေပတ်ဆံရှိရှိသလိုငွေပေးပြီးဘယုတ်ဒုက္ခလုပ်တဲ့အလုပ်ဆိုတာဘုရားလက်ထက်မကဟောအတိတ်တွေကစခဲ့တာခုခေတ်လက်ရှိပြီမှာပေါ့ကြည့်တရားနာပြိဿအဲဒီလိုနေစေရစေတန်နေကြီးဖွားမြောက်တဲ့အချိန်ကြတော့မိပင်လုတ်တဲ့လူကိုပတ်ဆံပေးပြီးတော့ပြန်လှုံလိုက်မိမအဆောက်ရှောက်တည်နေထား အထိန်တော်ချော့တော်ရင်းနဲ့ဘုံခွန်နှစ်ဆင့်အမြင့်မှတင်ထားတဲ့မြို့ဒီကလေးအပြင်မှာရောက်တဲ့အချိန်ကစပြီးတော့ယောက်ျားဆိုရင်ပုံနာကြီးတယောက်ကိုပဲမြင်စေတယ်တပြည့်ယောက်ျားဒီမမြင်အောင်အဆောက်ရှောက်မိမတွေနဲ့ထားကလေးမလေးကလည်းတရားနာပြိဿအပြင်မှာရောက်လာလို့သိတတ်တဲ့အချိန်ကစပြီးလောကမှာယောက်ျားဆိုရင်ပုံနာကြီးတယောက်သေးပဲရှိတယ်ထင်တယ်
ठी खले मा अयुए में यूं कमिया चुई अम्मा का जावे ने ठीक खले माले अयुए यूं लारे अच्छी मा मया आया मा ठाबीरो मा हो पुनाजी चुई अंगजा तो आ बिजो चुई अंगजा तो आ रो आ में से याजी मला राजा मा फिला मला वा फरा फरा चुनो म्योजी अमली चाया रा नो कं यू यू तो जा बालू जा पुनाजी वाली लो उन्हीं वाने माला बाप या भैया चनोम्योजी ऐ माँ कितना वही सारी म्याने बाद फिर अखाजा में योजा अटंचा के बाप या माला बाप या जी ने कुराजी चुए अंक जाजा रूप या पुनाजी दिन कजाये लूला माला बाप कजाये जाऊँ बाप या कहीं कजाये ला तो चुए अंक जाजा तो จุยังกะซาเรฉิงคามาโดพะยาอะลองหนอจีกะตะวะนะริเวงานะริตะเววนะกัฏฐามะยาตะเวทีโยหอกะริปะปังละวะมานินิวะตะเกสุไลสุไลโดเตยานะจีตะปูนาจีกะอาจะมะคันเปียนสุจะปิตะวะมะมะมะนะวิกันทะปิตะวะมะมะมะนะวิกันมหายาสัญญะโสเมนิมะมะงา मानवी का दरों दमिंग है वो छब्बी दवाठा हुए दिन सूर्य दिशा दवारों में मारी सिक्कुए या अयमा फोप्यां दें सूरारो हुकों हुकाली में ngai मया अंगे पिते दरों दमिंग है पुणे मागले गारो भी दिलों में फोप्यां मा मिनी योजा सोयंग ngai योगा लोएलो दवालो योजा फोप्यांबु वेजा मीन दाऊ मीन भुवा टिप्पणी सोलाई तो शेरोंगा मियां टिप्पणी चलाई हाँ टियाना बीता ये पुनाजी का नाइन रे भी बीता ये मधुगन नाइन वार पुनाजी का नाइन ओ शिमयें तू नहीं ढाले पिसीरे प्यांबु ले यारो अटौशियों का प्यांबी शिवगुआ रोटियाँ ना बिगड़ा ये प्यार अल्लाह नो प्यामरा मिनी का सिंधा द पो चंचं पुना तू ए मस्सों शाओ ठारे महिमा ते याँ तो शिवी शिव मशी लुलुपी रोटियाँ ना बिगड़ा जटो प्यार अल्लाह नो जी असुंगं कहने के चिंका मशी निरागुती बिरो ऐठी ढूँढा सुरे महिमा उखोलाई ऐठी ढूँढा सुरे महि� मैं भी ऐसा होता है याना बेटा मैं मामा को याद जा मैं भी ऐसा याद जा ऐठी सोड़ा मैं मामा ढूँढता सोड़ा पियासी मैं मामा तेरे को तू पियासी लो सी हम पियासी वे मने नहीं मैं मामा पियासी रे ने या चाकुली लोग ने या बोले चाकुली सोला चाकुली सोला मुझे मामा दूर भी हो जा ऐडी ने या मारो नंबर टी है ऐठी डूटा खोजा खोजा सुरो ऐठी डूटा पिंशी रो याँ है अमाव ऐठी डूटा प्यासी रो याँ जोंग माप्या ना अमीनो मामे बिचारना थोड़ा ही माला बाप्या ना ठामा ना ने चुई अंग अटू गजाने जा पिते प्रोहे पुनाजी सी है ऐरे पुनाजी ऐमा पुनाजी का लोय पीड़ो लोकाजी मा योजा मशी उठिया लाओ पुनागा लोय पीड़ो दबादो योजा को मम्मीया आओ अशाओ अशाउटी ने मया अंगे तयो दाई पुकुन से अम्मी टेंथा दरे को फलाव भया ऐरी कैसा पुनाजी ये मया अंगे को तीला भया मिप्शे नहीं मामला है भैया अल्लाह नो मैं गए रूंगा जो तू भैया अल्लाह ने अच्छोले पूजे रा अच्छो पूजे रा लेते चीने कबाड़े ने दूले अच्छो मुझे ना लागे लो दी गई सारी अकुंबी गए लो भैया गुरुन्या का खन्या रो जो तू तना लो हो रा बो मैंने शूटा बाहु दे रो ने गाले शूखेरे सूरज जलानी अच्छो हो था मती गई नोंगा शूपे में लो ती ले प्यो टॉबी टॉबला भी जाजी भैया गुरु अम्मा तीलों छोड़ दो आरो दामा दामा उड़ा क्यों हुला भेजा
ခင်ဗျားတို့လည်းမသိခင်တုန်းကမှားပြီကျွတ်တို့လည်းမသိခင်တုန်းကမှားပြီလုတ်ပြီမယ်လို့သိရင်ဖြုတ်ဖို့မတော်ဘူးလားပြိဿာကဲကြည့်ဖခင်အလောင်းကိုတော်မြတ်ကြီးမသိခင်တုန်းကဒီလိုလုတ်ခဲ့အေးမင်းတီလပြက်အောင်ဖြစ်နိုင်ပါမလားဟိမှားလားပါဗျာဖခင်ကျွန်တော်မျိုးကြီးသည်မင်းမပြက်ဆိုတဲ့နာမည်ကြီးယူထားတဲ့အချိန်ကစပြီးတော့ဘယ်လိုအိန္ဒိယရှိပါတယ်ဘယ်လိုအိန္ဒွင်ဘုံမှာဘယ်လိုမိ ဘယ်လိုမိဘစောင့်ရှောက်တဲ့သမီးမျိုးဘယ်လိုမောင်မွားထိမ့်သိမ့်တဲ့သမီးမျိုးဘယ်လိုဝင်စောင့်ရှောက်ထားထားဖယောင်းကျွန်တော်မျိုးကြီးဖြက်စီးပါကသီလမဖြက်စီးတော့မိမမတွေ့ရဘူးပါဗျာဖြက်စီးနိုင်ကြောင်းပါဗျာဟောအေးကောင်းပြီဟဲ့ရောက်ငွေတစ်ထောင်ယူသွား အတော်ဆိုးတဲ့ဘယင်ပေါ့အတော်ဆိုးတဲ့ဘယင်ဆိုပြီးတော့အဖေဖျားလောက်ရောက်ငွေတစ်ထောင်ယူသွားဖြစ်စီတော့ငွေတစ်ထောင်ယူသွားပြီးတော့မင်းမပြက်ရောက်ကြတာဘာလို့သူ့လောက်တဲ့အလုတ်ကဒီမိမကြီးဖြတ်ဖြတ်သွားနေတော့ဒီမိမကြီးအကြောင်းကိုမေးကြည့်ဟဲ့တကယ်ချင်းတို့ဘာလဲကွာအဲ့ဒီတုတ်တာ နေပေါင်းကဒီမိမကြီးကဂျီလန်းမှာသူပန်းနေယူယူပြီးတော့သွားတာသူ့အလုတ်ကဘာတော့ကွာအော်မင်းလည်းခက်လိုက်တာသူ့အလုတ်ကပန်းတော်စင်ပေါ်ကွာဟေးဘယ်သူချက်တာတော့ဟာဘယ်သူဆရာမတော်ကွာပုံနာကြီးပုံခုနှစ်ဆင်းအမြင့်တင်ထားတဲ့မင်းမပြိုလေးတယောက်ရှိတယ်ပြောတယ်ကွာအဲ့ဒီမင်းကလေးကိုပန်းချက်တာသူကွာဟာတည်ရောပြုတ်တည်တော့ဘာလုပ်တယ်လဲ ပုံနာရဲ့အိမ်နဲ့မဏီမဝေးပန်းဆိုင်ကွန့်ပြေးတာကြီးဘာဆိုင်လုံးမြို့ပုံနာအိမ်နဲ့မဏီမဝေးပန်းဆိုင်ခွင့်ပြီးတော့လေအဲ့ဒီမိမကြီးလာတဲ့အချိန်ခါမှာကြည့်အဲ့ကြည့်ဒုက္ခကဆိုင်ထဲကထွက်မိမကြီးရှိတအားပြေးအမေပြောအမေအမေနဲ့တအားပြေး ဒီပီတရားနာပြေတာကြီးမိမကြီးနာရောက်တော့ခြေသလုံးစုပ်ဝင်ဖက်ယောက်ျားဖြစ်ပေမဲ့မိမကြီးခြေသလုံးစုပ်ဝင်ဖက်အမေခုမှဘယ်ကလာရတာဆုံးမလေးသားကိုပြစ်ပြီးတော့အမေအဝေးကြီးနေရပါပဲအမေသားကိုမချစ်လို့ပြစ်သွားတာလားမေရဲ့အမေခုဘယ်ကလာသလဲဟဲ့ ငါအမေတည်းဒီကောင်လေးဘယ်နဲ့ကောင်လေးပါလဲ။နေပေါင်းကွယ်ငါမှသားသမီးမရှိပါဘူးကွယ်။မင်းကငါဘယ်နဲ့ကြောင့်အမေခေါ်နေတာတို့။အိုးဘယ်နဲ့သားသမီးမရှိရမှာတို့သားတယောက်အနာရောက်လာပါလေကနဲ့။အမေဘယ်နဲ့ကြောင့်သားသမီးမရှိဘူးပြောတာတို့။မလေးမျက်လုံးမျက်ဖွာနာရံငါအစကျင်းတော့အမေပါပဲ။ချွတ်ဆွထားသလိုကြီး။အမေမအမေပါခင်ဗျာ။ မမေပဲနဲ့ကြောင့်တားဖို့ပြစ်ပြီးတော့အမေရှောက်သွားနေရတော့ဒုန်းနဲ့တရားနာပြိဿာကြီးဘာမှမဟုတ်ဘဲနဲ့မိမကြီးလုံးလည်းရိုက်အောင်ပြောလိုက်တော့မိမကြီးလေမျက်စိလေသွားပြီဟဲ့မျက်ရည်တွေဘာတွေကျလို့ပါလားတာလူကလေးဟဲ့လဲသွားပြီလဲသွားပြီ ဒီဘဝငါဝန်းနဲ့လွယ်ပြီးမမွေးရပြီမဲ့လို့နောက်ဘဝကတော်ခဲ့တဲ့ပါနဲ့တူရဲ့ပါရဲ့လူကလေးမင်းမြေကြပြီမင်းမြေကြမှာတော့အမင်းမြေကြီးမကြပဲနေပါမလားလူကလေးထထထပါဟောပြိဿာတားဖြစ်သွားပြီဟောအမင်းခေါ်တာနဲ့တားဖြစ်သွားတော့ဘာမှတော်တာမဟုတ်ဘူးပြိဿာမှတ်သွားတော့မာယာပြိုင်းနေပြီအခုကတည်းကစပြီးတော့မိမမာယာကိုရောက်ချမ်းမာယာကပြိုင်းနေသည် ကျေးဇူးတော်သူကမာယာပြိုင်နေတာအော်ဒါကြောင့်လည်းအကုန်မျက်စိလဲလဲကုန်တာပေါ့ကြည့်အခုတရားနာပြေသားကြီးမိမကြီးမျက်စိလဲသွားပြီငါသားသမီးမရှိဘူးဆိုပေမဲ့လို့ပါရဲ့လူကလေးမင်းမြေကြအမေမငိုပဲနေနှိမ့်မမလားမင်းကျုံမေးတာပြောပါဦးသားကိုပြစ်ပြီးတော့ဘယ်နဲ့ကြောင့်တလောက်ကြီးရှောက်သွားနေရတာတို့အခုမေးပဲသွားမှာတို့ဟော ตายเอ๋ยอเมมาตะมี้ตะหยอกสิเด้กล้วยบยาคุณน่ะตามีไม่สิวซูอีลีหลูเล่เยโหก็ตะมี้ยิ้มหมอบป่าวตายเอ๋ย
มาดีอ่ะรอตายินโหลๆไม่มาดิญาติแลนี่ล่ะเปล่าบาเด้ตายเอ้อเมยลูกก็ปั้นแซงยาตะกั่วปู่นาจีเนี่ยมาอย่าโบขุนทะสิอเมนตินท่าเด้ปู่นาจีก็อเมกูปั้นโบไปลูกอเมก็นี่ฮอดิปะสันเนี่ยเนซินเวไปลูกปั้นแซงยาเด้ตายเมยถ้าพี่ลาบาแซงเนี่ยไล่ขึ้นมาโอ้ตัดเดียวลงชื่อนี่มาတော့อเมดีกันนี่ ဖဲစုရှိမှာပတ်ဆံပေးပြီးပန်းမဝင်နဲ့တော့ငွေတထောင်ဘယင်ကပေးထားတဲ့ကောင်ဒီပန်းတော့ပါကယူဆိုင်လိုက်ကိုင်ပန်းနေအများကြီးပေးလိုက်အမေတဲ့ဟိုပန်းဘိုးကိုဒီကနေ့ကစပြီးအမေသုံးတော့ကျုပ်ရှိကပန်းမဲယူပြီးတော့အမေအဲ့ဒီပုံနာကြီးမင်းအားကိုဆက်တော့နေ့စဉ်နဲ့အမြတရားနာပြေးတာမိမကြီးလည်းဘဝင်ကြလားပြေးတာကြီးမိမကြီးပါကြလား จ่ายอกบัวงวยโหฮะเอ๋ปุญนาจีก็ไปได้ปั้นโบดิตู่ต้งพี่တော့บามาไม่ต่อได้หลุตะหยอกก็อเมอเมขอปีปั้นนี่อลกาพี่တော့ตู่ก็ตาตาเนี่ยตะตาได้ตาตะตาได้ตานี่ดาเฮ้ถ้าเราง่วยเจี๊ยยกิษาเนี่ยปัดแต่ลายกามตัตวะนี่ไม่เปลี่ยนซีเป็นเบ้เนี่ยเปลี่ยนซีจ้าดิ တို့ဗမာပြည်အတွက်တော့သိကြပြီးသားဖြစ်ပါဗျာကြည့်တရားနာပြည်သားရေအဲ့ဒီလိုနေ့စဉ်နဲ့အမြပန်းဘိုးတွေသူသုံးပြီးတော့လာခဲ့နောက်တရားနာပြည်သားကလေးမလေးကမေးတာပေါ့အမေတဲ့ဟိုပုံနာကြီးကကျမကိုပိုချစ်တယ်နဲ့တူတယ်တဲ့ပုံနာကြီးမရအငယ်လေးကငါသမီးဘာဖြစ်လို့ဒီလိုပြောတာတို့ အမေတဲ့ဟိုပုံနာကြီးကပန်းဘိုးတွေမြန်မြန်ကြီးပို့ပေးလို့သမီးတွေအမေကကြည့်လေခုပန်းတွေကအများကြီးကြီးဝဲဝဲလာတယ်မို့လားအောင်မလီညှိပုံနာကြီးကပေးပါလိမ့်တော့ဘာဖြစ်လို့ပန်းတွေများတာတော့မင်းသမီးရဲ့အမေမှတားရှိတယ်သမီးရဲ့အမေတားကဒီပန်းတွေကိုပေးလိုက်တာပုံနာကြီးပေးတဲ့ပတ်ဆံကိုအမေသုံးပြီးတော့အမေတပြားမှမကူရပဲနဲ့ဟောတာတားပေးတဲ့ပန်းတွေသမီးရဲ့ နေပါဦးမေတားဆိုတာဘာလို့ဟောတော်ဒုက္ခပဲအဲ့လီမဒုက္ခနဲ့လေပုံနာကြီးတယောက်ယောက်ျားရှိတဲ့ထင်အောင်မိမတွေနဲ့စောင့်ရှောက်ထားတော့လေငါသမီးကြီးမသိဘူးပေါ့တားဆိုတာပုံနာကြီးလို့ဟာပေါ့သမီးရဲ့ဟင်နေပါဦးမေတားဆိုတာပုံနာကြီးလို့ဟာဆိုတော့ဟိုပုံနာကြီးလို့ဟာပေါ့ လောကတယောက်แท้မြင်မှုတာကိုကွာပုံနာကြီးလို့ပဲသမီးရဲ့အမေရဲ့မသိလို့မေးရဦးမယ်မေးရဲတဲ့ဟိုပုံနာကြီးလို့အကုန်ပါတာပဲလားဟောတုံးဟဲ့ကောင်မလေးပုံနာကြီးလို့ဆိုပုံနာကြီးလို့အကုန်ပါတာပေါ့ဟဲ့အမေတိတိုင်းဆိုရင်ပုံနာကြီးလို့ပဲဟိုပယ်ရီဒီပါတီတွန့်လာမေးရဲ့အော်ခက်တော့တာလေ ကြီးကပုံနာကြီးတယောက်ထင်းလောကမှာယောက်ျားရှိရကိုယောက်ျားရှိတယ်လို့ထင်နေတာကိုပုံနာကြီးလောက်ကရှိသလားမလဲဟောပြင်မဲ့ထုတ်ကလို့တောင်မကုန်ဘူးတော့ယောက်ျားတွေအများကြီးငါသမီးမသိအောင်စောင့်ရှောက်ထားတာကိုအမေတာကြီးပဲရွယ်လောက်ရှိတော့ဟောငါသမီးတို့အရွယ်လောက်ရှိတဲ့တော့အမေတာကလှလှပပါကလေးလို့လဲပြောလိုက်ရောတရားနာပြိတ္တကြီးကလေးမလေး မြင်သေးဘူးမြင်သေးဘူးမမြင်သေးပဲနဲ့ဟမ်မလေးပုံနာကြီးလို့ယောက်ျားငါလိုရွယ်သူရှိပါလေငါလိုရွယ်သူရှိပါလျက်ကနေပုံနာအိုးကြီးနဲ့နေရတာဟမ်မလေးအသက်ကြီးပြီးသေးကနေကြီးနဲ့ငါနေရတာငါဘဝဆိုးလာကြီးလားအမေအမေသားကဒီပန်းနဲ့ပေးသလားဟောငါသမီးထံအမေကပန်းဆင်ရတဲ့ဆိုလို့ ဒီမဲ့ပတ်ဆံတပြားမှမယူပဲနဲ့ငါသမီးကိုပန်းနဲ့အများကြီးပေးလိုက်တာတော့မင်းရဲ့ကြောက်ကြည့်ချင်လိုက်တာအော်ငါသမီးရဲ့တနေ့ကြည့်ရမှာပေါ့တနေ့ကြည့်ရမှာပေါ့အမေချမ်းပေးပါမယ်ဒီလိုဒီလိုနဲ့တရားနာပြည်သားကြီးမျက်စိနဲ့မမြင်သေးပဲနဲ့စိတ်ကွဲတဲ့နေရာကိုနှံ့ရောက်ချင်းမတွေ့သေးပါပဲနဲ့ရှိတဲ့ဆိုတာကြားလိုက်ယုံလေးကနဲ့ကြားကမျှနဲ့ရာကဖြစ်ပေါ်ပြီးတော့
ไอ้ถิ่นหนอจี้เยต้าสู่เรอะปอมาฉิขินใส่ဝင်ลาบีพะยาอะลองญาณจองติสสาสู่ดาปอบยิษาโหกะเลตะยานาบยิษาเยไอ้ถิ่นดุฏะไม่มะเป็ดกะเลดีกะนี่တော့อาจารย์ก้องตะคูยะป้านใส่มะควนหนอเบิดาจีป้านใส่ควนเยล่ะป้านใส่มะควนหนอตูบาลุตุป้านใส่เป้เป้ปิ๊ดเอาไม่มาจีลาแม้อฉิ่งตะยานาเบิดาไอ้แน่ဝင် ခွေခွေကလေးအိတ်ဘေးအိတ်နေကိုပြောထားအိုမိမကြီးလာလို့ရှိရင်တဲ့ငါသားပဲမလဲတကားကြီးပိတ်ပြီးဘယ်သွားတော့ညမင်းလို့ရှိရင်တော့သားနေမကောင်းလို့အိတ်နေတယ်ပြောလိုက်ကြမှားထားမှားထားပြီတရားနာပြေသာနေမကောင်းဟန်ဆောင်တော့ပေါ့အထိန်တော်ကြီးလာပြီဟောတာရဲလူကလေးဟင်တကားကြီးလည်းပိတ်ထားတယ်ပလင်ငါသားလေးပဲသွားပါလေ ယောယောယောမိမကြီးအော်မနေနဲ့ခင်ဗျာသားနေမကောင်းလို့အတွင်အိတ်နေတိတ်တိတ်ကလေးသာဝင်သွားဝင်သွားဆိုတော့ကခွေခွေကလေးတင်မလွယ်လေးထိုင်းလို့မိမကြီးကနှစ်ဖူးပေါ်ဆန်စားလေးများတတ်လို့ဒါလူကလေးဖတ်သားရင်ဖတ်တဲ့ဖူးဆန်းကြည့်တော့ကိုယ်လည်းမပူပါလားချွေးတွေနဲ့ပါလားဇောချွေးတွေလေညာနေညာနဲ့ထုတ်ရှေ့ပြားလည်းဖျားဆန်းကြည့်တော့ကိုယ်ကအကောင်းသား ตายเองงัดตาจี้จี้อ่ะอเมตะคู่กูสิ่งนี้เสียชื่อနေတယ်လို့ငါသားကိုအမေထင်တယ်လူလေးအမေပြောစားမှာตายရဲ့အမေကျုပ်နေမကောင်းတာအမေပြောလို့မဖြစ်ပါဘူးအမေကိုမပြောဘဲရစေနဲ့ဟောဘယ်လိုပြောလိုက်ကြတော့ตายရဲ့အမေနဲ့ตาနှစ်ယောက်ချင်းရှိတာအမေကိုမပြောငါသားဘာလို့ပြောမှာလဲ ပြောပါတာရဲ့အမေကိုပြောအမေကိုမပြောရင်ငါသားဘာလို့ပြောမှာလဲအမေစိတ်မကောင်းဘူးသားရဲ့လို့ဆိုတော့သားလို့သူကငုတ်တုတ်လေးထားထိုင်အမေအမေပြောပါဆိုလို့သာကြုတ်ပြောရမှာမေရဲ့ကြုတ်လေအမေဆောက်ရှောက်ပြီးတော့နေပါတယ်ဆိုတော့ပုံနာကြီးရဲ့မယအငယ်ဖြစ်တဲ့အဲ့ဒီကလေးမကိုမမယရဲ့ကြုတ်ဒီဘဝ ပြောပါဟဲ့ပြောပါဟဲ့ကြောက်ကြမှာရနဲ့အဲ့ဒါလို့လဲပြောလိုက်ရောအမေလောက်သူပြူသွားမျက်လုံးရှင်းအောင်လွှဲသွားလို့လူကလေးမင်းမသေးရပါဘူးတာရဲ့မင်းဘယ်လိုနည်းနဲ့မှမသေးရဘူးတာရဲ့ငါသားအရင်ခောက်ခောက်ကြီးပေရမလားခိုကသမီးသမီးခေါ်ပေးမယ်လို့ပုံနာကြီးမရကသမီးအရင်မဟုတ်ဘူးတာရဲ့ ဟောဗျာဒီကတော့သားရင်လူလူမိမကြီးမျက်စိလဲနေတာနော်သားရဲ့သမီးအရင်မဟုတ်ဘူးငါသားကြီးအသက်အဆုံးမခံဘူးဒီကိစ္စအမေကြံမယ်အမေပြောအောင်မယ်သားရဲ့သာသာစိတ်ချမ်းသာတာနေရင်နော်နေရင်တော့ဆိုပြီးဖြောင်းပြပြောပြီးတရားနာပြိတ္တာဟောပြန်သွားတိုက်ပေါ်ရောက်ရဆိုကြပါစို့ဟင်အမေဒီနေ့ပန်းလည်းမရပါလား ปังไม่อยากกูตะมี้เยตาตุนยาสีก็ย่าดาลีอมีแท้ก็ปะสันเนี่ยผิดตะหลูเว้นล่ะแกเนเนลีไปย่าเด้ตะมี้เยอมีดีนี่ปังไม่อยากกูอมีดีปั้นนี่แน่ล่ะจีล่ะเป็ดเนี่ยจ้องลงเมยเยตะมี้เอ้เป็ดเนี่ยจ้องมาไม่หุบกูอมีตานี่ไม่ก้าวกูตะมี้เยหึไม่ตานี่ไม่ก้าวกูไม่อยากจะถ่ายล่ะอยากจะก็ปะถ่ากูตะมี้เย ตูนี่ไม่ก้าวหน้าแล้วตะชาจ้องหมกผู้ตะมีเยตะมีกูมาไม่อยากจะดีบวชตูเตมะเด้ดีบวชตะมีกูมาไม่อยากจะตูเตมะเด้ไอ้ยาเด้ก็มาถ่ากูตะมีเยหลุแล้วเปลี่ยนไล่ยอมเมมะเตยอ่ะกูตูมะเตยอ่ะกูผิดทวบีผิดทวบีโหกะอะมานี่ตูมะเตยอ่ะกูตะมีเตมะอเมเย จีตยานาปิตาเหมียอูวะกะเลมาชิยောက်ตวาเอ๋นี่โลกกิสสาละแท่ต่อดาเวตาละไม่เตยะบูตะมีละไม่เตยะบูหำมะเลงาเตยไล่มะหำวะจะกุนาบ่อกุญแยสิแลถั่วกุเมยจั่นน้ำมาโอ้งามาจั่นดัดต่อบะบูเอ๋อเมมาจั่นดัดไม่ชิเนฮ้ออเมต้ากูลี อเมต้ากูฮ้อดิไต่ป่อยောက်อ่องนาอเมสอนยินเนาะอเมต้าไต่ป่อยောက်โหอเมตาวอ
ဒီတိုက်ပေါ်ရောက်လာလို့ရှိရင်ပုံနာကြီးမသိအောင်သူ့ကိုကြကြနာနာထားပြီးတော့တမိဘက်ကတာဝန်ကျေဖို့ကတော့တမိတာဝန်ဖြစ်သည်ဒီတိုက်ပေါ်ရောက်အောင်အမေတာဝန်ယူပါတကြကြကြကောင်းပါပြီတော့ဒီတိုက်ပေါ်ရောက်အမေတာဝန်ယူမယ်နော်ဒီတော့ငါသမီးဒီတိုက်ပေါ်မှာကိစ္စအဝဝငါသမီးဆောင်ရင်နော်အားလုံးလည်းစီစဉ်ပြီးရောက်ကဲအမေဒီနေ့တိုက်ပေါ်ရောက်အောင်တင်နော် တင်တော့ဆိုတော့တရားနာပြိဿအထိန်တော်ကြီးကဘောကပန်းကြောက်တွေအမှိုက်တွေစောင့်နေတဲ့တကားခုနှစ်ပောက်ကလည်းတရားနာပြိဿဘုံခုနှစ်ဆင့်ဆိုတော့မိမတွေကြီးအစောင့်ရှောက်ထားအဲ့ဒီမိမတွေရဲ့ခေါင်းပေါ်မှာအထိန်တော်ကြီးကပန်းကြောက်တွေသွန်ချသည်အိုးအထိန်တော်ကြီးရမ်းလှကြည့်လားအေးရမ်းတယ်လည်းမအောင်မိပါနဲ့ငါတယောက်တည်းဆိုတော့လည်းမနိုင်မနှင်းအေး အောက်ကဖြစ်တယ်လို့သာကြည်ရှောင်ရတော့ဟဲ့တကားပေါင်းနာမနေအောင်တရားနာပြိတ္တအဲ့ဒီလိုအမှိုက်တွေပန်းကြောက်တွေပြစ်ချပြီးမိမကကြွတို့ဟိုရောက်ကြထဲလောက်တဲ့တောင်းကြီးယူသွားတောင်းကြီးယူသွားပြီးခိုကြတော့လူကလေးထထငါသားဘာမှမပူနဲ့ဘာမှမပူနဲ့ငါသားကိုအမေတိုက်ပေါ်ရောက်အောင်တင်မယ်ခိုကြတော့သူ့တောင်းကိုနဲ့သားရဲ့ အမေကျုပ်ပဲလို့လိုက်မထုံးဟိုငါသားတောင်းနေထိုင်လိုက်ရမယ်ပေါ့အပေါ်ကပန်းနေဖုံးပြီးတော့ငါသားတိုက်ပေါ်အမေရောက်အောင်တင်းမယ်ဟုတ်ကဲ့မေကျုပ်လိုက်မယ်အမေရဲ့ဆိုပြီးတော့တရားနာပြိတာတောင်းနေခဲ့တဲတော့မလွယ်ဘူးပေါ့လေဟိုပေါင်းတို့လို့ဆိုရင်လည်းဖြစ်တယ်လို့ထဲလိုက်ပြတိုင်းတော်လုံးငုတ်တုတ်လွယ်သားပေါ့လူကောင်းဆိုတော့လည်းတရားနာပြိတာခွေခောက်ထဲရ ခွေခောက်ထဲပြီးအပေါ်ကပန်းနေဖုံးဘယ်သူမှမသိရအောင်ဆိုပြီးမိမကြီးတရားနာပြိတာကင်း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 နဲ့ရွတ်ပြီးတော့လာဒီကောင်မို့လိုက်ရတာကျွတ်ကျောက်ပါဗျာမောက်ရလေဒုက္ခကြည့်တရားနာပြိတာတောင်းကြီးတွေကနေလိုက်လာဒီတော့တောင်းကြီးတွေကလိုက်လာပြီးတော့လူလေးငိမ့်ငိမ့်တော့တိုင်းမလေးငါသားလေးလေးလိုက်တာဘွယ်ငိမ့်ငိမ့်တော့တိုင်းဟုတ်ကဲ့ပါမင်း တောင်းတဲ့တရားနာပြိတာပန်းနေအပေါ်ကနေဖုံးပြီးတော့တိုင်နာရောက်သွားတော့အဆောင်မိမတွေကမဲထိန်တော်ကြီးမလီဒီနေ့ပန်းနေများလာကြည်လားပန်းများဆိုအေးသမီးလေးကဒီနေ့ပန်းများများအသုံးပြုခြင်းနဲ့ဆိုလို့မလီချွေးတွေများပြန်လို့တော့ကျွတ်တို့ကူးတင်မယ်လေမဲလဲလဲနေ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 နိုင်ပါလေတိတ်ချမရှိပါဘူးဒီမဲ့ဟိုနှစ်ပြူသန့်လှနှစ်ဦးပေါင်ကျိုးသလောက်ဒီတောင်းမျိုးနှလုံးဆင့်နှလုံးဆင့်ရွက်ရပါစေ ကိစ္စမရှိပါဘူးအေးဒီတော့ငါဘာကတင်မမယ်မဟုတ်ပါဘူးတဏှာလို့မတဏှာပါလေကိစ္စမရှိပါဘူးရောက်ရောက်ပြင်ပဲကဲဒါနဲ့တရားနာပြိတာဘေးကမိမတွေမသိအောင်ဆိုပြီးတောင်းကြီးနဲ့မနေမကဲတဲ့အဆောင်မိမတွေကလည်းလှမ်းလှမ်းမေးတယ်ဘယ်သူမှလည်းအကူကြီးမခိုင်းဘူးအပေါ်ရောက်ပေါ်ရောက်တော့တကားပိတ်ဟဲ့သမီးဒါလားမင်းပါရလားပါပါသေးအေးဒီချင်းမှာပြေးပါပြီမဲ့လို့လေ ကျုပ်ကြောက်တယ်။တန်ကျိုးဆိုတာဒီတိုင်းပဲ။ကျုပ်ကြောက်တယ်။မဲငါသမီးကြောက်မနေနဲ့။ဒီမဲ့ဟိုအမေလည်းမောလာတယ်နော်။အဝတ်စားလဲလိုက်အောင်မဲဆွေးတွေတန်နေလဲတုတ်လိုက်အောင်မဲဆိုပြီးမိမကြီးကတရားနာပြိတာတဖက်အခန်းထွက်သွားရော။ကလေးမလေးလာတယ်။လာပြီးတရားနာပြိတာကြီးလိုက်တော့ပန်းတွေကဖုံးရဲ့။ထင်းတော်ကြီးကဖုံးသွားတာကို။ဟိုကလည်းတရားနာပြိတာမျက်နှာလေးပက်လက်လှမ်း။မွန်းလုံးလို့ နှာခေါင်းလေးဖော်ပြီးတော့အသက်ရှူကလေးမလေးကသွားလိုက်ပန်းကလေးတွေဖင်ကြည့်လိုက်တော့လေမျက်လုံးပြူးလေးနဲ့ပက်လက်လှန်ကြည့်တာတွေ့မလေးပြူးလို့မျက်လုံးတော်ထဲတွတ်တွတ်တွတ်နဲ့ပြီးနောက်တော့လေတရားနာပြိတာဟဲ့မျက်လုံးလေးကလည်းပြူးလို့အေးလှလိုက်ပါပြီပုံနာကြီးနဲ့ပါဆိုင်တော့မလေးတေကန်လေးကြီးကပရေတွေတွန့်ကုန်ပြီ မလီတာငါနဲ့ရွယ်တူတခါမှလည်းမြင်မှုပါဘူးအေးဒီလိုယောက်ျားတွေလောကကြီးထုတ်တတ်လို့မကုန်ဘူးတဲ့ပုံနာကြီးတယောက်သာငါယောက်ျားရှိတယ်လို့ထင်တာမလီလှလိုက်လေခြင်းနဲ့အနာနာသွားကြည့်ဒီမဲ့ဟိုတော့ထွက်တော့လေဟောဗျာခွေထဲထားဘယ်လိုထွက်မလို့ဟိုထွက်တော်လို့ထုံးမ အခွင့်အရေးထားတာဒီလိုဘယ်လို့မှမလုံနိုင်ဘူး။ကဲမလုံနိုင်ရင်လက်ပြီးလက်
เล่เป้เล่สู่เล่กะเล่ซวยแล้วตองนี้บ่ป๋าล่ะเฮาเนี่ยทุกข์ไปทีโลโลโลไปผิดบ่รู้ทีนี้น่ะเพชรซวยพี่แล้วตองทูเนี่ยญาติพี่แล้วทูบ่อดตองทุกข์ไปจกก็ต้องไม่จีเย้บุไม่จีเย้ไม่ชีเลยอะเป้มาถั่วลงไม่อยากบุไม่อยากบุเนี่ยเตียนน่ะเปยตาน่องจ้าแล้วกะเล่มาเล่ก็ซวยแล้วเล่กะเล่หลุดไปไล่ตองบ่าเปาะกองเนี่ยอะเฉิงเนี่ยตองก็เตียนน่ะเปยตาอีถ่องพี่เล่งเนาะไอ้นี่จะมากวนลงจุตุบ่ตุถั่วล่ะ เจ้าเนี่ยพมันกูถั่วล่ะอ้อดอซวยตรงก็ไม่ถั่วเพิ่นน่ะคู่มาถั่วล่ะเฮ้ยเจ้าแม่ต่อดิโอ้ดีอ่อย่องล่ะดอจุกก็ตะคามาแล้วไม่เหมือนบูดอจ่องแล้วจ่องเตะดอจ่องมานี่บาแน่กวยอเมเป้ถั่วตัวดออเมโอ้อู้ซั้นแล้วยินเนี่ยกูมาถั่วตัวดิหึอเมกูบ่คนได้ลิ กะเล่มาเลโกกะบ่ขอเนี่ยเปล่าตะเปียเฮ้ๆพี่ย่อบ่ดาหลอกเปียมาขอเนี่ยเลยโหลโซดมามิ่นน่ะแม่ไปโหลขอโตปู่นาจีก็จุกกูขอโตมานวีกาโหลไปขอเด้ถ้าเพิ่นมานวีกาเด้ที่ไอ้หมอยောက်ผู้อี้อเมอาจารย์ไปโหลที่โหลยောက်ขึ้นอย่าลำเมียต้องหมอกจายินทุกข์เนาะ อะคูတော့อัมมะลีไต่ๆๆๆขอดิอปอวยောက်ละวนตาไล่ถาก๋วยวนตาไล่เลยจึงก๋วยมานวิกาเลยเนี่ยป่วยเด้อหลุโซยินดีเนี่ยหนับบ้าตัวจะมาบ่เปียตั้วไปอูล่ะเปยตะจีไปครับไปหนับบ้าตัวเด้อเนี่ยไต่แช่นี่ลุมาผิดบ่กูเนาะจีเตียนน่ะเปยตะตูโรจึงอหวาปุจะเด้อกฤษดาดิรอแล้วป่วยเด้อจีฮู้เด้อไอ้ต้ายบ่อศีลเปยตั้วไปลุตะมั่นจ๊ะ ไอ้ตะหลอกเปียวลั้นซ้องตัวดาบาเวดีโลเตียนาปยิตาจีอศีเปี้ยโลฉิจะขัญญาเปี่ยวจะมั่วจาปุญนาจีลาเมอฉิงจาတော့บีโยจีเด้แท่ทาซีบีโยจีเด้อัตแท่ชูสยาเนี่ยซาสยาตอกสยาเนี่ยไอ้ฉิงๆไอ้โพยาเนี่ยเตียนาปยิตาตู่จองชุ้งเนี่ยปิสีดิเปียนไหนเนาะละปุญนาจีก็ตู่อโลไล่ทาตะบ่อดีโลเนี่ยเวเตียนาปยิตาจีนิ้นล่ะแก่อย่ามา ตุ๊ตื่นญาตะคู่เมชิมยิงก็เมฆะโลชื่อเองพญาจั่นน้อမျိုးดีดีโลอำมัดตื่นญาท้าแก่บาดีเปาะปะจินโลนะมาเยเมยะปุญนาจีงาอำมัดตะคู่เปจินเนเบลุเปยมะเลมองเนี่ยดีโลกวยอำมัดเปจินน่ะตะชาหมูปะบุปุญนาจีดีตะคาเปียนละยังมองงาบีโอเดเนเมงาปุญนาจีโกกะจินเนโลเปาะปุญนาจีโกซองอตีคาย ซองดีไข่มีเมี้ยงก็တော့ตูก็จี้ได้เฉยคําว่าเช็ดได้หลุเปาะไปตู้เนี่ยหน้าอวยซี้พี่တော့นี่ปุญนาจีจมเนเนท้องเนี่ยกะซ้าจีเนบ่ไอ้หลุโซโลชื่อเนี่ยมาปุญนาจีก็อะท้องคํามาอะท้องคันเนาะหมอกกูอะเช็ดไปหมองก็เลยพี่ๆเลยถั่วลาไปปุญนาจีโกท้องทวาจีเนอ๋อตอโซได้กองแผ่อยู่มากะปุญนาท้องเนี่ยนี่ปุญนาท้องเนี่ยนี่တော့โหก็แล้วเตียนนาเปยซะ อะยินหลูนั้นหลอกหลูเบดูเลยมาดูတော့เตียนนาเปยซะอยวยดูชิ้นผิดเดลินตาเปาะเดสกาตะยောက်ลินเยสกากูหน้าถองพี่တော့กั้นจุติใต้ลุบไปปุญนาจีเปียนล่ะยอปุญนาจีเปียนล่ะတော့ปุญนาจีเฮ้บ่าดงตุตุตมี้เลยบ่าดงมาละวิกาเยปุญนาจีจุกกะจินเนเฮ้ อมลีตะลองละละปะวะนุนุเนเนไต่ปอกะอ้อมมะซินเมหนีพี่รอลาเกกะเมซูยิงวันตาไล่ถะพะจี้จินไล่ปอบิไกกะพะกะพะกะพะโซราหัวเนี่ยดิยันเนี่ยย่อดาบ่อกะไคนะกะพะกะพะเดตาจีอกะไคมะล่ะกะไคพะกะไคเนาะดีไดมะกะจินมูเดปุญนาจีกะซองตีเดอมลีตีหะพะตีหะพะปุญนาจีกะซองจีไกลุกะเลมาเลกะเตียนนาปิตา เลกะเลฉีกะเลกวยปี้รออกไล่มาปุญนาจีกะเม็ดสิจွတ်จ่มาตัดจี้တော့ปุญนาจีลิสามิปุญนาจียะเมลุงกะจွတ်จ่มาตัดจี้โหลจม่าชิบาอีชิเทปุญนาจีเฮ้ยเช่นหูเว่แล่นี่เว่ลิโอหูเว่แล่มาแล่นเด้ปุญนาจีเม็ดหน้ากูอวิสีบ่าเด้หึสีบยาสีบยา กายเตียนนาปิตาอวิ่มาถูๆนี่ 23 ซี่ซี้พี่တော့บ่าเปียวเปียปุญนาจี
จุ๊ดดีตังก่ายาละเปลี่ยนแล้วเปลี่ยนเนี่ยอมลีก็ไล่ปีไล่ล้วนไล่เนี่ยปุ่นนาจีกะซ้าพี่รอจุ๊ดเน้นๆแล้วท้องนี่เนี่ยหึท้องยาท้องยาปะยิตาจีหมาทาเนาะฉิบีโซยินบาไข่ไข่ยะตะเถี่ยเนี่ยปุ่นนาจีก็ปะยิตาจีท้องยาท้องยาอมลีดีเตียห่อยาเกษาไม่สิวนอกเยเมียไอ้หลูลุ้งนี่จะมะล่ะไม่ดีอู จีชิดาโหปยิตาเยท่องเมียท่องเมียสรเตยานาปยิตาท่องไม่อฉิงจ่อปีโยพ้นปี้ไล่ดอฮ้อไอ้ที่ดุฎะถั่วล่ะตะนี่กาผีๆนี่ๆเด้ปยิตาเยไม่มาลาดะหลูเด้ภิกขุก็ดงๆเนี่ยสรเตยอกหลูเทมมาโกไม่มาลาดะหลูเด้เตยานาปยิตาผีๆนี่ๆลีลาปี้ดอปุ่นนาจีกองตะอ้าท่องไล่ดอปุ่นนาจีปู่วนตัวบลิบลิ เฮ้ปู่นาจีนาดล่ะนาบ่ผู้เปียนาบ่ผู้เด้เปียโอ้จุ๊กไหลสั่นจีซามาปู่นาจีเฮ้อ๋อเล็กกะลีสั่นโนเลนุไล่ตาท่องโตเลยนาละกูปู่นาจีจะมาท่องแม่เนาะท่องเปียท่องเปียดีโลเนี่ยเตียนาปยิตาจีไอ้ที่ตุ๊กตากะวนปี้ดอตะอ้าท่องไล่มะลี่เอ๊ะ ปู่นาจีนาดล่ะนาบ่ผู้เปียนาบ่ผู้เปียปยิตานาไปแม่ลุยีเด้เนาะฉิลุ้นลุนายีโซดาดาမျိုးเนี่ยตูบาเยเนาะขะมยาตูตีจักบาเด้นาไปแม่ยีเด้เปียนาวเยติมาบ่ซันจินละซันจีบ่นาบ่ผู้เด้เปียนาบ่ผู้เด้เปียเนี่ยเตียนาปยิตาจีท่องไล่ตาท่องแลปี้ยอ เอ้ไอ้ที่ดุฎะบีโยเด้เปลี่ยนต้นปี้ดอเตียนาปยิตาเยฮ้อเมียนน่ะอวดดิพ้นปู่นาจีนาตั้วถิมมาเยจุสีเล้งไปแม่เนาะไหนไปแม่เนาะนาบ่ผู้ยาถ้าหลอกตุนาบ่ผู้มะนาบ่ผู้น่ะสุดาปู่นาจีดีมันผู้จีเนี่ยบ่ผู้มะผู้ผู้มะนาผู้โซมะนาผู้เปียตู้ช่องปิสีดิเปลี่ยนย่าดาโกปยิตาเย ทีเรบาเรเนี่ยနှိမ့်နေပွေးပြီးတော့ဒီကိစ္စလဲအမှတ်တင်ညာပြုတ်လို့အောင်မြင်ပြီးပါလေရောဟောတရားနာပိဋကအဋ္ဌိဒုဋ္ဌကပြန်တော့မယ်တဲ့ပိဋကရဲ့ပြန်တော့မယ်အချိန်ကြတော့နှမရေပုံနာကြီးမရှိတော့မောင်ပြောမယ်မောင်ပြန်မရသေးတော့လာကွယ်မနဝိကလေးရေဟင်မောင်ပြန်တော့မယ် มองเยมองเยมองเยงาเป็ดสัตว์ดีกว่าดิไตหลูเปียวเลยอ่ะเนาะงาทําไม่จ๋าเว้ยผิดต่อมาไก่กวยเปี่ยวยอบ่หลุงแกเนี่ยไม่รู้จ๋าพูดได้ไตบ่มองเยเด้มองเปลี่ยนลงมั้ยสุยงน้ํามาเยอะเตรี่กูคว้นตั้วดิหลูผิดป่ะเลยแม้เด้ไม่เปลี่ยนเบ้เนี่ยเว้ดีปอมมานี่บ่าတော့ลาเด้ปู่นาจีเลยไม่ติบ่าวเด้โอ้หลีจี้บ่หลีเนี่ยติเบ้ผิดป่ะมะเลยน้ํามาเยဒီနေရာမှာနေလာတစ်ချိန်မသိတစ်ချိန်သိမယ်ဗောပြီလာရင်မင်းလည်းဒုက္ခဖြစ်မယ်မောင်းလည်းဒုက္ခဖြစ်မယ်နှမရဲ့ဒါကြောင့်ကွယ်စိတ်ချမ်းသာတာနေရတော့မသိသရွေ့တနေ့နေ့တွေ့ကြဥမှာပါပဲရစ်တီလာနေတီအများကြီးရှိပါသေးတယ်တွေ့ကျင်နေဆိုတဲ့အခါကြတော့လဲဟောရင်ကြားတွေကအမေအကူကြီးရတဲ့ကိစ္စမျိုးပူစရာမရှိပါဘူးကဲနှမနေရဲ့နော်မောင်ရဲ့ပဲလေးနဲ့မှနေရင်နိုင်ဘူး ခေါ်နိုင်နေဆိုလို့ရှိရင်နှမကိုတပါးတယ်ခေါ်ပါဟိုဒီလိုလိုက်လို့လည်းမဖြစ်ဘူးလေဒီလိုလိုက်ရင်ပုံနာကြီးကလည်းဘင်းအပါခါစားတဲ့ပရောဟိတ်အစိတ်ပြင်းနေတော့နှမဘင်းအပါခါစားတဲ့ပရောဟိတ်အစိတ်ပြင်းနေနှမရဲ့တနေ့ကြတော့လေဒီကိစ္စကြီးမျိုးပေါ်ပေါက်သွားရင်နှစ်ယောက်တစ်လုံးအသက်ဆုံးမဲ့ကိစ္စမှုကဲနေရဲ့နော်နောက်ရဲ့ အမေကတော့မှားလိုက်မောင်ကြီးပြန်ပြီးတော့အခုအမေခေါ်သလိုတောင်းထဲမှာခွေးခောက်ပြီးတော့ဖြစ်သလိုလိုက်ခဲ့မယ်နှမရဲ့ပြန်မရသေးတော့ပြန်မရသေးတော့လို့ဖြောင်းပြပြောတော့ကောင်းလေးညိတ်အတမထွက်ဘူးမောင်ရဲ့ပြန်တော့မောင်ရဲ့ဟောဒီမာနဝိကလေးဒုက္ခဖြစ်ရပြီနှမောင်ရဲ့နှမပဲလို့နီးနှမှာဖြေလို့ရမယ်မဟုတ်ပါဘူးဒီလိုနဲ့ပဲတရားနာပိဋကကြီးအောင်းလဲရောက်လို့ ตุ้ปั้นใส่แล้วยောက်ยอไก่อเมอเมต้องเนี่ยงวยกูนอกจุกกูပြောပါ
kong ma bi ta ye su pi do tu a me pyan a kwa ba ye than ta do u tin mi yo hey ai thi dou da phaya ba ne rung he aw myin ngae ye la kwe ma la ba aw myin chang ma phaya min ba lo tin nya pe kae da le he phaya chan daw myo ji tu pan set de main ma ji ko ho da lu ho da lu pari ye ma ya ri ne มิ้งมามายาบ่มายอกจ้ามายาเนี่ยอนัยต้องไปတော့พญาจนอမျိုးကြီးလေတိုက်ပေါ်မရောက်ရောက်အောင်တက်တက်ပြီးတော့ခါပုံနာကြီးရဲ့ခေါင်းကိုပရိယေနဲ့ဒီလိုဒီလိုထောင်းနေတာအခုဘုရုတွေရှိပါသေးခင်ဗျာအဲဒါလို့တော်တော်ဦးလဲတင်ပြီးရောဘုရင်ကြီးပြန်ဆုံမယ်ပြိတ္တာတစ္ဆာကျွရံကစားတဲ့ချိန်ရောက်လာပြီပုံနာကြီးလာပြောလာပြောမလာပါဘုရားမလာပါဘုရားနဲ့တရားတော်ပြိတ္တာကြီးကျွရံကစားကြ ဒီလိုကြွရံလဲကစားကြတဲ့အချိန်ခါမှာပြန်ဆိုလိုက်ပြီးသာဝနာရိဝင်္ဂနာရိသဗ္ဗေဝနာကထာမယသဗ္ဗေတိယောဟောကရိပပံလဘမာနိနိဝတကေလို့ဆိုလိုက်ဆိုလိုက်တော့မင်းဆရာကြီးကပေါ့လေရှင်မယဉ်ကြီးတဲ့ဒီသစ္စာမဆိုပါနဲ့တဲ့ဟဲ့ဘာဖြစ်လို့တော့ပုံနာကြီးဒီသစ္စာဆိုလို့ရှုံးခဲ့တဲ့ရွှေနန်းတော်ပစ္စည်းတွေဂုံပြီးမဟုတ်လား ပုံနာကြီးငါဆိုတဲ့တစ္ဆာတခြင်းကိုဆိုပြီးပြီးသင်ကြွအံကစားဖို့သာကြံစီတော့ပုံနာကြီးကအရင်နှုန်းကလို့မှတ်လို့ထဘေတဝါမမမနဝီကံထဘေတဝါမမမနဝီကံကစားလိုက်ရှိုးထဘေတဝါမမမနဝီကံထဘေတဝါမမမနဝီကံကစားလိုက်ရှိုးဟင်ဘယ်တော့မှဒီတစ္ဆာဆိုတာမရှုံးဘူးအခုပါကြောင့်ရှုံးပါလေ ပုံနာတဲ့ဒီသစ္စာမဆိုနဲ့တော့တင့်သစ္စာမထက်မြက်တော့ဘူးတင့်အင်းကတင့်မယငယ်ဖြစ်တဲ့သတ္ထုသမီးပြိုသည်သီလပြက်ပြီကိုရောကြီးအယမ်းမဆုဆွဲပါနဲ့ယောက်ျားဆိုရင်ကျွန်ုပ်တယောက်ကမြင်ဘူးလေအေးလေအရင်တုန်းကတင့်ဆိုတာဟုတ်ပါတယ်တဲ့အခုတင့်မယငယ်သီလပြက်ပြီဘယ်နဲ့သီလပြက်ရမလဲပြက်ပြီတော့ပုံနာကြီး ဘယ်ကိုတော့မြတ်ကြီးပန်းထားကြောင့်သိအော်ပုံနာငါသိတဲ့အကြောင်းသိပြောရမယုံဘူးလားမယုံပါဘူးခင်ဗျာရွှေနန်းတော်ကြီးနေတဲ့ကိစ္စကျွန်တော်မျိုးကြီးအိမ်ဘယင်တစ်ခေါက်မှရောက်ဘူးတာမှမဟုတ်ခဲနဲ့အေးမယုံလို့ရှိငါပြောမယ်ပုံနာနားထောင်စားသိရင်မယံငယ်ဖြစ်တဲ့ပုံနေမလေးကဒီမယ်ပုံနာကြီးသိကိုလေဟိုကကျင်နေလို့မပြောဘူးလား ပုံနာကြီးခေါင်းကြီးသွားဟာဘုရင်ကြီးရွှေနန်းတော်နေတဲ့ကိစ္စဒါဒီပဲနဲ့ကြောင့်သိပါလေကြည်စမ်းအထင်းတော်ကြီးပြောပြီခင်းနေသူစိတ်ချဲမလာပါဗျာကကျင်တယ်လို့ပြောပါဗျာအေးလေကကျင်တယ်လို့ပြောတော့သင်ပုံနေမှလေကားသလားမလာပါကားကြောင့်ပါဗျာသင်စောင့်တီးခိုင်းနေမဟုတ်လားဟာဘုရင်ကြီးကုန်ပြီနေပါဖြင့် ငါမင်းနေတာပြောစမှန်လားပါဗျာအတီးခိုင်းအောင်ပါဗျာတင်တီးလို့ကတော့တင်ကမကြည့်ဘူးလားမှန်လားပါဗျာကတော့တခါမှမမြင်ဘူးလို့ကြည့်ကျင်လုံးလို့ကခိုင်းပြီးတော့စောင့်တီးပြီးကြည့်ပြီးကြောင်းပါဗျာအဲ့ဒါတဲ့ဟိုကလေးမလေးကပုံနာကြီးမျက်လုံးကြီးကြွကြမတက်ကြည့်လို့ကျမရှင်းတယ်တဲ့မျက်နာအဝတ်စည်းဝါဆိုပြီးတင်းမျက်နာဝတ်မစည်းဘူးလားဟာဒါဒီအကုန်သိနေပါဖြင့်လား เอ๊ะง่าอิมะยาอังเหงาดีลาตรออุตติยะอองกะเลอสงชงเนี่ยทาเรกฤษดีกฤษดีไปอยู่ไปหลูจองติบาลิมะโดเฮ้ปุญนาจิเมราตรออุตติยะมาละบาพะยาอวิสีจองมาพะยาอวิสีปิรอติ่นโกเนเนเลท้องปิรอปุ๊กขะปิรอกะซาจีเนหลูมาเปียวบูล่ะอืมอกุปิณีบาล่ะดีกฤษยูยูมาหุกเกนล่ะ มาล่ะบ่เผียท้องเนี่ยแหละรู้เปล่าบ่เผียเฮ้ตื่นท้องเนี่ยคาบดุท้องน่ะโดมาล่ะบ่เผียเผียจนอမျိုးကြီးเนี่ยตูเนี่ยเหี่ยวแท้สิรู้ตูท้องน่ะบ่เผียเฮ้ฮู้แก่ล่ะปู่มาล่ะบ่ตูท้องน่ะบ่เผียมาหอบผู้เนาะไกปู่นาจีตูท้องน่ะส่วนใต้ป่อตื่นพี่တော့ตื่นส่องๆแค่แต่ไม้มากะจั้นๆทันๆนี่ท้องล่ะมาล่ะบ่เผีย तू อ่ะเล็กๆนี่เป็ดลูกเล็กๆนี่ไก่จี้ไล่ตัวเลยเอ็มตันนุท้องเนี่ยอคาจ้าโซเลย
जान डांबी ये मत ना जाऊँ माँ भैया ए ना यो बहुत बुना ये ऐरा तिमया अंगे ठाउने मचेने तिमया अंगे ये तयो अंगे लिंगा ठाउ ना बुना ये मलावा कुरोजी भैया मत याद अपने मस्सोसो लाई बाले ओ तिस्सा सूचुई अंगजारे कैसा तिन तिस्सा ते ती प्यावा लिए कने आप्योरा तिमयो हुए अपने नहीं था मलावा भैया मयों तो वह यों तो अपने नहीं भाभिया मलावा भैया चनो म्योजी खान थाय रे कैसा रे खुला दी भूम अप्यावी रो मयों तो वह यों तो अपने नहीं भाभिया ती ที่ชิมัยเปียวเรดัยผิดปากะไตปองกันนี่ฉ่อรอมเผยาโซบิ่รอใส่ซ้อมมันซูเนี่ยเปลี่ยนตัวไล่เฮ้ยปู่เนมาลีฮะปู่นาจิเปลี่ยนล่ะบิอมเอเตียนาเปดะกะเลมาลีก็ตะอาปี้เผ่แคอะละมะกะเนี่ยไม่มะยุเฮ้ไม่มะยุปู่นาจิดอใส่ซูปี้ดาจิปู่นาจิใส่ซูบะล่ะ ไม่ไม่ยอมนี่ไม่มากังหมอกปู่นาจีเป็นเจ้าดีโหลเปล่าไล่จ้าโตเฮ้ยเป็นเจ้าดีโหลเปล่าอ่ะตีนผ่องเปลี่ยนปู่นาจีบ่ผ่องเปลี่ยนมาบ่ปู่ตุกะนี่ไต่โหลไล่เปลี่ยนโตปู่ตุกะไต่อ่ะงากองก็บู้จีนี่ท้องน่ะบ่อ๋อจุ๊กเนี่ยปู่นาจีเนี่ยเหี่ยวแท้สิเดหมูกะเหี่ยวแท้สิเว้ยงาเนี่ยน่ะอวยสิเดงาไม่ย้ายไม่โหลตีนตะหยอกหลอกทาไปงาท้องไคหมอบ่ปู่นาจีเย มหาภูมิมะลุงเนี่ยตีนงาไอ้มันนี่เนี่ยถั่วต่อซิซิโซปี้ไข่ไล่ดอกปู่นาจีดีโหลมะลุบะแลปู่นาจีก็ลวยไปดอกยอกจ้าเตี่ยวมาแลไม่เห็นผู้บาผู้ปู่นาจีโหลยอกจ้าดิโลกะสิเวดล่ะอําเมไม่ทีหันซองเปียวตะบงจ้ามายาดิดอกโหเบ้ก็แห่เปลี่ยนดิเบ้ก็แห่เปลี่ยนเนี่ยเปลี่ยนล่ะไล่จ้าปู่นาจีจุ๊กเลยไม่ติบะผู้ยอกจ้าสิมันแล ဘယ်သူမှမပြောလို့ပုံနာကြီးတယောက်တိုင်ယောက်ျားရှိတယ်လို့ထင်တာဟဲ့နင်းဒီလိုပြောလို့ငါရုံရမှာပုံနာကြီးကဲမယုံရင်လေဒီလိုလုပ်ကြပါစို့ပုံနာကြီးခုနှစ်ရက်မြောက်တဲ့နေ့ကျမမီးဘုံခုံမွဲဆင်းပြီးတော့တစ္ဆာဒိဋ္ဌံပြုမယ်ပုံနာကြီးကလွဲပြီးတော့ယောက်ျားတယောက်ရဲ့အသားနဲ့ထိပြီးတော့လက်နဲ့ကင်တွယ်ချင်းလက်လက်ချင်းကင်တွယ်ချင်းအမှုတောင်မပြူဘူးပါဘူးဆိုပြီးတော့မီးဘုံနဲ့ခုံချမယ် ဒီတစ္ဆာစကားမှန်ကန်မှားကမလောင်မဆေသတိယောက်ျားတယောက်ရဲ့လက်နဲ့တန်ဖတ်တာအတွေ့အထိရှိထားတဲ့ဆိုပါကကျမမင်းလောင်ရွေသိပါစေသတိလို့တစ္ဆာပြုမယ်အေးဒီလိုဆိုရင်ကောင်းပြီဒီတစ္ဆာပြုရဲ့ငါယုံနေငါယုံနေဆိုပြီးတော့တရားနာပြိတာခုနှစ်ရက်ပြည့်မှာတစ္ဆာပြုမှာနော်ပြိတာကြီးဘယ်နှစ်ရက်တုံးမြုပ်ခုနှစ်ရက်ပြည့်မှာတစ္ဆာပြုမယ်လို့ဆိုတော့ခုနှစ်ရက်အတွင်းမှာအမေ အမေအမေကြာမအောင်မေအမေသားသွားပြီးတော့ပြောစီပါအမေရဲ့ဟိုငါသားခုနှစ်ရက်ပြည့်ရင်နန်းရင်ပြင်မှာမင်းပိဋကလူပိဋကအပေါင်းနဲ့မိဘုံခုံနဲ့တစ္ဆာပွဲကြီးပြုမတဲ့တစ္ဆာပြုတာကလည်းယောက်ျားတယောက်ရဲ့လက်နဲ့အတွေ့အထိမရှိဘူးပါကြီးတစ္ဆာပြုပြီးမိဘုံနဲ့ခုံမာတဲ့အဲ့ဒါလို့အမေသားကိုပြောမိဘုံခုံကနေကြတော့အမေသားကနေပြီးတော့တဏှာတဲ့အနေမျိုးနဲ့အမလေးအဟုတ်မိတွေမခုံနဲ့သေလိမ့်မယ်
ဟောဒီယောက်ျားကကြုတ်ကိုတနာလို့လက်လာဆွဲတော့လက်ချင်းကင်တွယ်မိပြီကြုတ်တစ္စာပြက်ပြီလို့မခုံမဲနေမဲ့မေရဲ့နေဘူးတော့အကြံနေနေဘူးအကြံနေမာယာရီကကုန်လှဲ့ပြိုင်နေခင်ဗျားတို့လည်းအိမ်ကြပြန်သွားပြိုင်ဖို့ကြည်တရားနာပြိဿအဲ့ဒါလို့ခိုင်းလိုက်တော့အေးသမီးမပူနဲ့အမေသားအမေပြော ပြောမယ်ဆိုပြီးသွားပြောထားရောပေါ့ဗျာ။ကိုင်းတရားနာပြိဿကြားနေရောခုနှစ်ရက်ဆိုကြာကြီးဆောင်ရမှာနော်။ရောက်လိုက်ကြဆိုခုနှစ်ရက်မြောက်ပြီပေါ့။ခုနှစ်ရက်တော့မိဘုံခုံမွဲကြီး။မိတွေကလည်းတရားနာပြိဿတရားလောင်မြင်နေဝုံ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 နဲ့မိတွေတောက်တောက်နေတဲ့ချိန်ခါမှာကလေးမလေးကဘယင်နဲ့တကွာမင်းပြိဿတည်းကြည့်နေကြတဲ့ချိန်မှာပုံနာကြီးပုံနာကြီးကလွဲ့လို့ကြုံမဖောက်ပြန်ပါဘူး။ ပုံနာကြီးကလွဲ့လို့ရောက်ကြတယောက်နဲ့လက်နဲ့တောင်မှတန်ဖတ်တာအတွေ့အထိမရှိဘူးပါဘူးဒီသစ္စာမှန်ကန်မာကမိမလောင်ပါစေသတည်းမမှန်ကန်မာကမိလောင်၍ကြမသေးပါစေသာ
มีบ่งเนี่ยข่มมะลุกะเลมาลีกาถ่าปีอลาอถิ่นหนอชีเยตากะเฮ้เฮ้กะเลมามะข่มเนี่ยมะข่มเนี่ยกะเลกะซารันบ่ฮู้ฮัมมะเลดีมีบ่งเนี่ยข่มชะเวติสาซูซูบะซูผิผิเตมาบ่มะนาซูลุมะเตวูดาซูยงาซูจีเน เอาละเมมเบยตาบ้องโจอเมกามวยราวาขะเหมจุ๊ซูเรติสสะมังกามะกะมีมะลောင်มาสีตาข่มเมเมลุเฮ้เตมานอกั่นปิดะจุ๊จุ๊เมกามวยราวาสูเรซะกะหม่านละหม่าดะลาเปียหม่าเมเมเดเอ้ดิลุติสสะโซบีงาข่มเมเดลောင်มาเตมาเวเดมะข่มเนเดโหกะดิลุเปาะมะข่มเนกะเลมา อาตะอาหลั่นซวยตะกูเปียตะอาหลั่นซวยไล่ตัวกะเลมาลีกาฮ้อปุ่นนาจีจีบาจุกก็เลยยอกจ้าตะหยอกแล่นเนี่ยอตุ่ยอธิปุ่นนาจีก็ล้วยเองไม่สิรู้โลโซบิ๊ดติสสาโซมาฮ้อดิยอกจ้าก็จุกกูตะนาลุเล็กกูลาซวยบิจุกแล่นเนี่ยตุ่แล่นเนี่ยถี่ตั้วบิ ติสสาเป็ดปีปุ่นนาจีจุ่มะข่มหนอบูโลเปียวไล่ดอปุ่นนาลิตะชูชูผิดล่ะอีตะคาတော့မစင်းစားတော့ဘူးပုံနာလည်းတဖြည်းဖြည်းနဲ့လူလည်းဖြစ်လာတာပေါ့လေမိမလည်းနဲ့ပေါင်းတော့လည်းတဖြည်းဖြည်းလဲလာတာပေါ့လဲလာပြီပုံနာဟင်ကြည်စားကြည်စားလက်လာဆွဲတဲ့ကောင်ငါကောင်ဘူးဖြစ်အောင်ထောင်တာသင်ဖြစ်အောင် เซงกาวนี่ด้วยมาแล้วฉีอาชาเสียมันหลู่တော့อกုံบ้อกုံเฮ้ยก็ไม่ตีบิดอกตีบิดอกงาก้องท่องน่ะไม่หมุล่ะปุนนาจิตุตัวบอกงาตีเหยกว่าดีบ่ไม่หมุล่ะดีบ่ไม่ท่องน่ะหมุล่ะไก่ปุนนาจิขะเนี่ยจุบกว่าลุ้ชิงจุบกว่าลุ้ชิงท่องเลยจุบปุนนาจิเนี่ยท่องเนี่ยจุบกว่าลุ้ชิงโน่นอกสุกว่า นอกสุดก็ไอ้ที่ดุฏะไม่ไม่แยกกูบามาไม่เปลยเว้เนี่ยไม่ไม่ยกเน่ตั้มเลยเน่ตั้มเลยโหเจ้าတော့ดีตั้วเปียกะล้ามะไหนเนาะบาเด้เฮ้ครับเอ้กะล้ามะไหนเนี่ยไข่แม่เด้โหไม่งเล่สิตั้วเปียกะเน่ตั้มเลยปุ่นนาจีเตียนาตรีตาอายุประมาณเพียบิโหปี้ไล่ดีล้อไล่ဖြင်းเน่เนาะရှင်มะเย็นกะเมินเสียจีเมินเสียจีลาแค่ลาแค่ลาแค่ดีกูโหเจ้าจ้าละตินบามะไม่ลุเน่ ဒီခလေးမှာလည်းမနှိမ့်ဆက်နဲ့လာစမ်းလာစမ်းလာစမ်းရှေ့ထိုင်ပုံနာလို့အထိုင်ခိုင်းပြီးတော့ကမှတင်သည်မိမ္မာများကိုစောင့်ရှောက်လို့ရတဲ့ထင်ပြီးတော့တင်သည်ယခုကဲ့သို့မမွေးဖွားခင်ဝင်းနေကလေးကစောင့်ရှောက်လာတော့လဲမိမ္မာစောင့်ရှောက်လို့မရတဲ့အကြောင်းကိုငါဆိုခဲ့တဲ့တစ္စာပုံနာတင်မိမ္မာယခုလို့သီလပြည့်တဲ့ကိစ္စ ဖြည့်စီးတဲ့ဟောဟိုအဋ္ဌိဒုဒ္ဒခေါ်တဲ့မိမ့်မပြည့်အပြည့်လည်းမရှိဘူးသင်ရဲ့မယားအငယ်ဖြစ်တဲ့ပုံနေမှလည်းအပြည့်မရှိဘူးသင်မယားပြည့်စီးတာသင်မယားသီလပြတ်တာဘယ်သူကြောင့်မှမဟုတ်ဘူးတိုင်းပြေအုပ်ချုပ်တဲ့ငါဘယင်ကခိုင်းလို့ပြောပြသည်ဗျဘုနာကြီးငါခိုင်းလို့သင်မယားပြည့်စီးတာဟဲ့ ငါခိုင်းတာကလည်းသင်ကမိမ္မာတွေစောက်ရှောက်လို့ရလိမ့်မယ်ထင်လို့ဒီကိစ္စအဝဝငါကိုယ်တိုင်ပဲငွေပေးပြီးတော့ခိုင်းတာဒါကြောင့်ဘယ်သူမှလည်းအပြစ်မတင်နဲ့သင်စောက်ရှောက်လို့ရတယ်ဆိုတဲ့ကိစ္စဘုံခွန်နှင်းအမြင့်တင်းတော်လည်းစောက်ရှောက်လို့မရတဲ့အကြောင်းကောင်းကောင်းကြီးသိအောင်ငါတက်တည်ပြရဟောအဋ္ဌိဒုဒ္ဒမင်းကလည်းနောက်မပြည့်စည်နဲ့ဘယ်လိုပဲသူ့နဲ့လက်ဆက်ရှိပေမဲ့လို့သူ့တိုက
ဒီကဲ့သို့စောက်ရှောက်လို့မရတဲ့အကြောင်းသိစေခြင်းလုံးလို့သာငါဘယင်ကြံစီသည်လို့ဖယားအလောင်းတော်သည်အဲ့ဒီလိုပုံနာကြီးတရားပြပြီးကလေးမလေးအိမ်ခေါ်သွားစီပါတယ်ဗျာပြေသာကြီးကလေးမလေးအိမ်ပြန်ခေါ်သွားမလားခေါ်ပါရဲ့ရှင်ရှင်ကတော့တရားနာပြေသာရေဒုက္ခရောက်မကုန်ဖယားလုံးကပြန်ပြီးပြန်ပေါင်းထုတ်ပေးလိုက်ကြဆိုကြပါစို့ပြေသာကြီးအိမ်ပြန်ရောက်သွားမလားခေါ်ပါရဲ့ရှင်ရှင်ကတော့တရားနာပြေသ
ตัวเนี่ยมันก็ซ้วนลั้นปี้รอหลุถั่วเนี่ยมิ้นทุกข์ผิดมั้ยมิ้นมาเนี่ยหาส่องชุบหลุยาเกินซะแห่ถ้าจองฉิตาหลุไม่ถั่วเลยโหตรงอ่ะ
आ भैया अलौनो जी दी ठीके तो मीमा सौ सौ मैया वो तिस्ना सो गए हेलो आंधा भूटा झाकू म्यसा भैया हाँ ठे तिस्सा प्यू पी दो असौमा हा टिया ना भेदा लूठ मै सोरे कुरोले तिस्सा पर योदा ने तोटा पाटी फले बैठा ही ठेठी ने उसी कई सा को भी तोटा बांटी वारे भैया बेदा जी लूठ मै कुरोले बाफी द्वारो อ๋อဒီကနေ့တော့အပြေးလွှားရဲ့လို့လည်းမအောင်မင်းနဲ့တရားနာပြိဿဒီကနေ့အင်းကြီးစရာမောစရာနဲ့မိမမများစောင့်ရှောက်လို့မရတဲ့ဇလန်းကိုတက်တည်ပြပြီးမနှက်ဖြင်ကကြရင်တော့ဖြင်ငိုပြီးမှရည်ကြပါစို့ဆိုတော့ငိုခြင်းရည်ခြင်းရတဲ့လူတွေစောစောနေရာရအောင်လာကြနေပါဦးနေပါဦးအဲ့လိုလုပ်တာကျုပ်သိမ့်မကြဘူးမနေ့ကညင်နေတယ်ဒီနေ့ဘယ်လိုဖြစ်တာအော်မေတ္တာပို့ပြီးသိမ်းယုံရှိတာခဏလေးခဏလေးတိုက်ဆို
ဆိုတော့မှာတကဘာလုံးမှမြတ်တတ်တာချမ်းသာကိုစိတ်မြဲပါစေ။အားလုံးကိုယနေ့ကကြွရောက်လာကြတဲ့တရားနာပြည့်သက်ကြီးချမ်းသာကြပါစေ။အားလုံးကိုယနေ့ကကြွရောက်လာကြတဲ့တရားနာပြည့်သက်ကြီးကျမ်းမာကြပါစေ။